ଜଳରୁହାନନଂ ଚାରୁ ଦର୍ଶୟ ପ୍ରଣତ ଦେହିନାଂ ପାପକର୍ଷଣଂ ତୃଣଚରାନୁଗମ ଶ୍ରୀନିକେତନଂ ଫଣି ଫଣାର୍ପିତଂ ତେ ପଦାମ୍ବୁଜଂ କୃଣୁକୁଚେଷୁ ନ କୃନ୍ଧି ହୃତୁଷୟଂ ମଧୁରୟା ଗିରା ବଲଗୁ ବାକ୍ୟୟା ବୁଧ ମନୋଜ୍ଞୟା ପୁଷ୍କରେ କ୍ଷଣ ବିଧି କରି ରିମା ବୀର ମୁହ୍ୟତି ରଧର ସିଧୁନାଂ ପ୍ୟାୟସ୍ୱନ। परमहंस चूड़ामणि भगवान श्री श्री शुकदेव गोस्वामी ब्रजांगना मानकर अप्राकृत भावमयी गाथा जहाँ प्राकृत भाषा रे प्रकाशित होइछि पृथ्वी रे। गत दिवस रे आमे विस्तृत भाव रे आलोचना करथिले जे ए जो भाव ब्रजांगना मानकर प्रकाश पाउछि यह देश काल पात्र दृष्टि कौनसी समय रे जागतिक प्राकृत बा आममानकर मनोगत भाव नुहे यह चिन्मय अप्राकृत त्रिगुणरु अतीत कौनसी रसमयी आनंदमयी भावना अंतःकरण जागतिक भावना नुहे। कहीं काली आमे आलोचना करिछे ब्रजांगना माने प्राकृत शरीर धारिणी नुहंती, प्राकृत मानवी कन्या नुहंती। जो मुनि ऋषि मानकर हाथ रे मुख्य बदरी तुल्य क्रीडार पदार्थ मुख्यटा जो मान एत सुलभ तो मनुष्य गण जपरी बरकोली धरी हाथ रे नचांती खेलती खेलना तुल्य मुख्यटा जो मान हाथ रे बदरी तुल्य एभलिया मुनि ऋषि माने संपूर्ण मुक्त पुरुष से परवर्ती काल रे गोपी देह लाभ करचंती। पांचभौतिक रक्त मांसमय देहटा आसब कौठू कहीं तेणु से प्राकृत मानवी कन्या नुहंती तो चिन्मय देह से अग्नि जल वायु आकाश मृत्तिकारे देह निर्मित नुहे चित निर्मित। भगवान श्री कृष्ण तो सहजे सच्चिदानंद नहीं कि एटा प्रमाण करने आवश्यक नहीं। तासह देश जो स्थान रे ए लीला संपादित होची से ब्रजभूमि मध्य जे चिन्मय भूमि एक कथा आमर बहु पूर्वरु आलोचना होइछि। भौम वृंदावन आउ चिन्मय वृंदावन विषय रे आमर आलोचना है नहीं। जेतेबेले भगवान अवतीर्ण होई ए मर्त्य को आसिले ओल्लेगिरी आसिले गोलक धामरु जेतेबेले भूमि की आसिले भगवान जोठी जाती धामटा परा साथ जाए नहीं कि धामना स्वेन सदा जमती सूर्य किरण मंडल भितर सूर्य बिंब को आम अलग करी से जुआड़े गले किरण मंडल नहीं जीवे। चंद्र उदय हेले पूर्व दिगरे चंद्र पलैले किरण तक ये रहीगला यह संभव कि से जुआड़े गले किरण मंडल नहीं जीवे। कोषा पोकटे गचरु मूलरू चढ़ी उपरको तले जाऊँची कोषटी गृहटी तार जो घर भितर कीटटी अच्छी हटिकी नहीं जाऊँची ना गछ मूले छाड़ देकरी जाऊँची। कोष कीट जपरी तार कोषटी गृह ता भितर से बास करे नहीं जाऊँची। कहीं आमे कौन कर
କୋଷକୀଟର ଉପରେ କୋଷ ଗୃହଟିଏ ଥିଲା ଭଳିଆ ଆମର ଏଇ ଶରୀର କଣ ଆମ ଉପରେ ଗୋଟେ ଘର ନୁହେଁ କି ଗୋଟେ କୋଷ ନୁହେଁ କି? ଏଟା 5ଟା କୋଷ 5ଟା ସ୍ତର ଯାର ଅଛି। ଅନ୍ନମୟ କୋଷ, ମନୋମୟ କୋଷ, ପ୍ରାଣମୟ କୋଷ, ବିଜ୍ଞାନମୟ କୋଷ, ଆନନ୍ଦମୟ କୋଷ। ଶୁଣିନାହାନ୍ତି? ଏ ଦେହଟା ପଞ୍ଚକୋଷରେ ନିର୍ମିତ। ପଞ୍ଚମହାଭୂତ ହଉଛି ତାର ଉପାଦାନ। 5 ପରସ୍ତ ଏଇଟା। ଏଇଟାକୁ ଆମେ ଯୁଆଡେ ଗଲେ କଣ ଧରିକିରି ବୋହିକିରି ଯାଉନି କି ସାଙ୍ଗରେ? ଏ ତ ଗୋଟିଏ କଥା ତ ସମସ୍ତଙ୍କ ବି ସେଆ। ଆଚ୍ଛା, ଯେତେବେଳେ ଆମେ ମହାପ୍ରୟାଣ କରୁଛେ ସେତେବେଳେ ଏ କୋଷଟାକୁ ଛାଡି ଦେଇକିରି ପଳଉଛେ, ଏ ଖୋସାଟାକୁ ଉପରେ ଖୋଳପାଟାକୁ ଛାଡି ଦେଇକିରି ପଳଉଛେ। ଆଉ କଣ ବାକି ଜୀବନ ଥିବା ପର୍ଯ୍ୟନ୍ତ ମୃତ୍ୟୁ ଯୁଆଡେ ଯାଉଛେ ଏଠି ଦେହଟାକୁ ଏଠି ଥୋଇ ଦେଇକିରି ଯାଉଛେ କି ଆମେ ବିଦେଶକୁ? ବୋଲେ ତ ଆକ୍ସିଡେଣ୍ଟକୁ ଆମର ଟିକେ ଚିନ୍ତା ନଥାନ୍ତା ନାଇଁ କି? ଆମେ ଯେପରି ଏ ମୂଳ ଭାବଟି ସବୁଠି ଅଛି ଚିନ୍ତା କଲେ ତଦ୍ରୂପ ଭଗବାନ ଯୁଆଡେ ଯାଆନ୍ତି ତାହାଙ୍କର ମଧ୍ୟ ଧାମଟି ତାଙ୍କ ସାଥେ। ଯେତେବେଳେ ଦ୍ୱାପରର ଅନ୍ତିମ ସମୟରେ ଭଗବାନ ଶ୍ରୀକୃଷ୍ଣ ବୃନ୍ଦାବନରେ ଲୀଳା କରିବା ନିମନ୍ତେ ଅବତୀର୍ଣ୍ଣ ହେଲେ ଗୋଲକ ଧାମରୁ, ସେତେବେଳେ ତାଙ୍କ ଧାମ ସହିତ ତ ସେ ଆସିଲେ। ସେ ଧାମଟି ଆସିକରି କୋଉଠି ଆରୋପିତ ହେଲା? ମର୍ତ୍ତମଣ୍ଡଳ, ନଦୀ, ଜଳ, ଭୂମି, ବୃକ୍ଷଲତା ୟାର ଉପରେ ଆରୋପିତ ହେଲା। ଆରୋପିତ ହୋଇ ଲୀଳା କାର୍ଯ୍ୟ ସରିଲା। ଭଗବାନ ଯେତେବେଳେ ପ୍ରତ୍ୟାବର୍ତ୍ତନ କଲେ ଧାମ ସହ ପ୍ରତ୍ୟାବର୍ତ୍ତନ କଲେ। ବାକି ଯୋଉଟା ରହିଗଲା ଯୋଉଠି ସେଟା ଆରୋପିତ ହୋଇଥିଲା ତା ନାଁ ହେଲା ଭୌମ ବୃନ୍ଦାବନ। କାହିଁକି ଭୌମ ବୃନ୍ଦାବନ ହେଲା? ସେଟା ଭୂମିଟା ଚିନ୍ମୟ ବସ୍ତୁଟା ଚାଲି ଯାଇଛି ଚିନ୍ମୟ ତତ୍ତ୍ୱଙ୍କ ସହ। ତାହେଲେ ସେଟା ତ ଚାଲିଗଲାଣି। ଆଉ ଏଟାକୁ ଆମେ କରିବା କଣ? ନା ଏଟା କାମରେ ଆସିବ। ଆମେ ଆଲୋଚନା କରିଛେ ମଲ୍ଲି ଫୁଲଟିଏ ହାତରେ ଧରିଥିଲେ ଫିଙ୍ଗିଦେଲା ପରେ ଯେମିତି ଗନ୍ଧ ରହିଯାଇଥାଏ, ସେଠି ଭଗବାନଙ୍କର ତଳେ 125 ବର୍ଷର ଲୀଳା କେତେ କେତେ ଲୀଳା ହେଇଯାଇଛି। ଏଇ ଭୂମିରେ ସେ ଗନ୍ଧ ଟିକେ ରହିଯାଇଛି। ତେଣୁ ଆମ ମାନଙ୍କର ସେବ୍ୟ ଅଦ୍ୟାବଧି ସେଇ ଭୂମିରେ ମୁକ୍ତି ଭକ୍ତି ରହିଛନ୍ତି। ଯେତେବେଳେ ନାରଦ ବୁଲି ବୁଲି ଆସିକରି ପହଞ୍ଚିଲେ, ଯୋଡ଼ିଏ ବୃଦ୍ଧ ଓ ଗୋଟିଏ ଯୁବତୀ କୁ ଦେଖିବାକୁ ପାଇଲେ। ସେ ବସିକରି କରୁଣ କ୍ରନ୍ଦନ କରୁଛନ୍ତି ଯମୁନା କୂଳରେ। ଯମୁନାରେ ସ୍ନାନ କରିବାକୁ ଆସିଛନ୍ତି ନାରଦ। ଦେଖିଲେ କୂଳରେ ଯୋଡ଼ିଏ ବୁଢା, ସମ୍ପୂର୍ଣ୍ଣ ଜରା ଜର୍ଜରିତ ଦେହ, ଆଉ ଗୋଟିଏ ତରୁଣୀଟିଏ ବସିଛନ୍ତି। ବୁଢା ଯୋଡ଼ିକ ତା କୋଳରେ ଶୋଇଛନ୍ତି। ଆଉ ତରୁଣୀଟି ମୋହ ଦୁଃଖରେ ବସି କାନ୍ଦୁଛି, ସେ ବୁଢା ମାନଙ୍କୁ ଆଉଁଶୁଛି। ଭାବିଲେ ବୋଧେ ପିତାମହ ବାପା ବଡ ବାପା ହେବେ, ଉଠି ପାରୁନାହାନ୍ତି, ଅତି ଜର୍ଜରିତ ହେଇଗଲେଣି ବାର୍ଦ୍ଧକ୍ୟରେ। ପାଖକୁ ଗଲେ କିଏ ଲୋ ମା ତୁ? ସେ ଚିହ୍ନିଲେ, ସେ ତରୁଣୀଟି ଚିହ୍ନିଲା ନାରଦଙ୍କୁ, ଜାଣିପାରିଲା। ଏ ତ ବୁଝିବା ଲୋକ ଜାଣିବା ଲୋକ, ଆଙ୍କୁ ମିଛ କାହିଁ କହିବା? ତମ ହର୍ଷେ ଦେବର୍ଷେ ମୁଁ ହରିଭକ୍ତି। ତୁମେ ହରିଭକ୍ତି? ଇଏ କିଏ? ନା ଏ ଯୋଡିକ ମୋର ପୁଅ। ତୁମେ ତ ତରୁଣୀ, 7 ବର୍ଷ ବୟସ୍କ ଭଳିଆ ଜଣା ପଡୁଛନ୍ତି, ଇଏ ତମର ପୁଅ କେମିତି ହେଲେ? ନାଇଁ, ମୁଁ ହଉଛି ହରିଭକ୍ତି। ଏ ଯୋଡିକ ମୋର ସନ୍ତାନ, ମୁଁ ଜନ୍ମ ଦେଇଛି ୟାଙ୍କୁ। ଗୋଟିଏ ନାଁ ହଉଛି ଜ୍ଞାନ, ଆଉ ଗୋଟିକର ନାଁ ହଉଛି ବୈରାଗ୍ୟ। ଭକ୍ତିରୁ ଦିଟା ଜାତ ହୁଏ। ଯାହାର ହୃଦୟରେ ହରିଭକ୍ତି ଆସି ପହଞ୍ଚିବ ତା ହୃଦୟରୁ ଜ୍ଞାନ ଆଉ ଭକ୍ତି ଜାତ ହବ, ଜ୍ଞାନ ଆଉ ବୈରାଗ୍ୟ ଜାତ ହବ। ନାଇଁ କି? ମୁଁ ୟାଙ୍କୁ ଜନ୍ମ ଦେଇଛି, ଏ ଯୋଡିକ ମୋର ସନ୍ତାନ। ଆଉ ତୁମେ ତରୁଣୀ ରହିଲ, ସେ କାହିଁକି ବୃଦ୍ଧ ହେଇଗଲେ? ନା କାଳର ପ୍ରଭାବରେ। କଳି କାଳରେ ଆମେ ତିନି ହିଁ ବୃଦ୍ଧ। ଜରା ଜର୍ଜରିତ ଦେହର, ଘରେ ଯେମିତି କୌଣସି ମୂଲ୍ୟ ନାହିଁ, ତାକୁ କେହି କିଛି କାମ ବତାନ୍ତିନି, ତା ଦ୍ୱାରା କିଛି ହବନି, ତା ଦ୍ୱାରା କିଛି ହବନି। ସେ ଜରା ଜର୍ଜରିତ ହେଇଯାଇଛି। ଏ ତ ନିଜେ ଠିଆ ହେବାକୁ ଅସମର୍ଥ, କଥା କହିଲା ବେଳକୁ ପାଟିରୁ କଥା ବାହାରୁନି, ଆଉ ସେ ଘରର କାମ କଣ କରିବ? ଯେପରି କଳି କାଳରେ ବିଶ୍ୱରୂପକ ଗୃହରେ
ज्ञान वैराग्य सह मु भक्ति आम अलोड़ा कहीं आमको पचारू ना यद्यपि जरा जर्जर गेहे देहे वार्ता कोपि न पुच्छते गेहे जमी आमको किए पचारती ये कली काल अन्यतनी काल आमर भारी आदर थिला ज्ञान वैराग्य की किए पचारे ज्ञानी की किए पचारे भक्तिमान लोग किए पचारे क्या पचारे जे 2 नंबर काम धुरंधर ता पाखे समस्त जुटे भाई उपाय बतईदेलु ये कली कालर प्रभाव। अच्छा ठीक अच्छे तमें केमती तरुणी हेल तमें भी तो वृद्धा हो कथा ना यांकर माँ भाया या बड़का वृद्धा मुझे बुलु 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 ब्रजभूमि जिते आसी मु पहुंची गली ब्रजभूमि अल्प दिन तले भगवान श्याम सुंदर श्रीकृष्ण लीला करी प्रत्यावर्तन कर गोलोक को ए भूमिटा ए पर्यंत ये भाया शक्तिशाली होकर अच्छे जे इठी पहुंचु पहुंचु मु तरुणी होगली अर्थात से केवल भक्तिर शक्ति रही जो भक्ति तरुणी अवस्था अच्छे ब्रजमंडल भितर आ सब वृद्धा अलोड़ा से दरकार लोड़ा से भक्तिर मूल्य अच्छी से स्थान को गले भक्ति उज्जीवित हुए हृदय भक्ति जात है भक्तिर प्रभाव से केवल अच्छे आ तुम ये पुआ ना ये काम ये भूमि आंक पाखे किसी काम कलानी ये सेमती वृद्ध होकर अच्छा नारद कहले ये कथा मु बस टका करदेवी संगे संगे बसले वेद वेदांत उपनिषद श्रुति संहिता दर्शन व्याकरण इतिहास पुराण सब गड़ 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 कर नारद मुनि कान में गाइले कहने गुड़ाक ज्ञानर ज्ञान शक्ति प्रवेश ज्ञान और वैराग्य उत्पादन कर गुड़ाक भर कर बहुत रडिकी जो मुझे उच्च स्वर में कहूँ सेमती एक तो प्रचंड रडिकी जो कहले फोर्स एकदम किए से नारद बुढ़ा गुड़िक एमती आखि फिटे चाहिए आउ पकईदे से कम देला टे आखि फिटे चाहिए चारिआड़ को हाँ माँ माँ बोली थे अधे डाकी थे आउ थे आखि बंद करदे नारद देखले मो शक्ति मोर साधन शक्ति फेलो एक दिया लोक नुहंती कि नारद मुनि बोली बुढ़ा जोड़ा को जमी हेल्ले मुझे टोका करी ना चवन प्राशट आ भल मेडिसिन कौन हेल्ले संग्रह करी केमी टोका करेंगे बोली बुलिले बुले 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 बहुत कथा अच्छे आम आस भर को पशिबानी परिशेष हरिद्वार ब्रह्मकुंड निकट सुकताल नामक स्थान रही चतुर्सन आसी भागवत गाथा गाँच हेटा को मर्त्य को आसनी भागवत महलोक ब्रह्मलोक से लोक मान सी स्वादनीय जिनस रही से भोग करपर्यंत आसनी पृथ्वी पर्यंत आसनी से मैंने आसिक गंगा कूल टे बसी मुनि ऋषि मैंने बसती गोटे पवित्र स्थान बोली ये आलोचना करदे 7 दिन जाती सप्ताह टे कर पहुंचले नारद से उत्तम रूपे से स्थान महिमा को बुझिले भक्ति देवी के आसी कहले बोले तोर बुढ़ा पुओ जोड़ी को धरी सीठी पड़ा से गछ मूले बसबू जदि केतबेले पुणी सप्ताह आलोचना से सेठिकार भागवत कथा जदि तो कान में पड़ी जीव ये पिला दिटा टोका उठी पड़े ये भागवत महिमार कथा हेले भगवान तो लीला कर देकर पलैले से भूमिटारे कौन हेले शक्ति अच्छी बोली तो भक्ति तरुणी हेले से भूमिटारे कौन गोटे शक्ति लुचि रही हाथ में मल्ली फूलर बासना रहा भाया कौन गोटे अच्छी बोली तो तरुणी हो उठिले अतएव जितेबाला भगवान अवतीर्ण हो लीला करुले जो कथा आम आलोचना करुचे गोपी गीता जो गान कर कृष्ण हरा ब्रजांगना गण अंतर आकुल बाणी उद्गार करुचंती सेतेबेले सेमानकर देह अप्राकृत कृष्ण अप्राकृत ब्रजभूमि ओल्हे आसी अप्राकृत जगतटा प्राकृत जगत उपर आरोपित होती
ଯେମିତି ଆମର ଅଳଙ୍କାର ଉପରେ ସୁନା ଛାଉଣି ଦିଆହେଇଛି, ଭିତରେ ତମ୍ବାର ଖଡୁଟା ଅଛି, ତା ସୁନା ପାଣି ଦିଆହେଇଛି, ସୁନା ଭଳିଆ ଦିଶୁଛି। କିନ୍ତୁ ଭୌମ ଜଗତ ଉପରେ ଚିନ୍ମୟ ଧାମଟା ଆରୋପିତ ହେଇଛି। ଚିନ୍ମୟ ଧାମରେ ଭଗବାନ ଲୀଳା କରୁଛନ୍ତି। ଅତଏବ ଦେଶ ବା ବ୍ରଜଭୂମି ଅପ୍ରାକୃତ, ବ୍ରଜ କନ୍ୟା ଅପ୍ରାକୃତ ଏବଂ ଭଗବାନ ଶ୍ରୀକୃଷ୍ଣ ଅପ୍ରାକୃତ। ଆଉ ତାଙ୍କ ଅନ୍ତଃକରଣର ଭାବ ଗୁଡା କେମିତି ହବ ପ୍ରାକୃତ? ଏଟା ମଧ୍ୟ ଅପ୍ରାକୃତ। ଅପ୍ରାକୃତ କଥା ପ୍ରାକୃତ ଭାଷାରେ ଲେଖା ହେଇଛି। ପ୍ରାକୃତ ଭାଷାରେ ଲେଖା ନହେଲେ ଆମେ ବୁଝିପାରିବାନି, ନାଇଁ କି? এই ଅପ୍ରାକୃତ ଭାବ ଯେତେବେଳେ ବ୍ୟକ୍ତ କରୁଛନ୍ତି ବ୍ରଜାଙ୍ଗନାଗଣ, ପ୍ରସଙ୍ଗ କ୍ରମେ ଏମିତି ଗୋଟିଏ ଭାବନା ସେମାନଙ୍କ ମନରେ ଆସିଯାଇଛି ଯେ ଭଗବାନ କୃଷ୍ଣ ଯିଏ ଲୁଚିକିରି ରହିଛନ୍ତି ଏ ପର୍ଯ୍ୟନ୍ତ ନାନା କଷ୍ଟ ଦଉଛନ୍ତି, ଜ୍ୱାଳାରେ ବିରହ ଜ୍ୱାଳାରେ ଜଳି ଯାଉଛି ପ୍ରାଣ ବ୍ରଜକନ୍ୟା ମାନଙ୍କର। ହା କୃଷ୍ଣ ଇତସ୍ତତ ବୁଲି ବୁଲି ପରିଶେଷରେ ଆସି ଯମୁନା ପୁଳିନରେ ଶୁଦ୍ଧ ବାଲୁକା ରାଶି ଉପରେ ବସି କୃଷ୍ଣ ଗୁଣ ଗାଉଛନ୍ତି, ବାହୁନି ବାହୁନି କାନ୍ଦୁଛନ୍ତି। ସେତିକବେଳେ ତାଙ୍କ ଅନ୍ତରରେ ଗୋଟିଏ ଭାବନା ଆସି ପହଞ୍ଚିଛି, କୃଷ୍ଣ ଆମ ଉପରେ ସନ୍ତୁଷ୍ଟ ହେଇଯାଇଛନ୍ତି। କି ବର ମାଗିବା କହ? ବର ମାଗ ବୋଲି କହୁଛନ୍ତି, କି ବର ମାଗିବା? 4ଟି ଶ୍ଲୋକ ଉଦ୍ଗାର କରିଛନ୍ତି ବର ମାଗିବା ଛଳରେ। କଣ କଣ ବର ମାଗିଛନ୍ତି? ପ୍ରତ୍ୟେକ ବରଟି ପ୍ରତ୍ୟେକ ଶ୍ଲୋକର ଶେଷ ପାଦରେ ରହିଛି, ନାଇଁ କି? ପ୍ରଥମ ବରରେ ମାଗିଛନ୍ତି ଶିରସିଧିହୀନ ଶ୍ରୀକର ଗ୍ରହମ୍, ଦ୍ୱିତୀୟରେ ଜଳରୁହାନନମ୍ ଚାରୁ ଦର୍ଶୟ, ତୃତୀୟରେ କୃଣୁ କୁଚେଷୁ ନଃ କୃନ୍ଧି ହୃତୁ ସ୍ୱୟଂ। ଚତୁର୍ଥ ଶ୍ଲୋକରେ ବର ମାଗୁଛନ୍ତି ବ୍ରଜାଙ୍ଗନାଗଣ ଅଧର ସିଧୁନାଂ ପ୍ୟାୟସ୍ୱ ନ, ଆମ୍ଭମାନଙ୍କୁ ତୁମ୍ଭର ଅଧର ସୁଧା ପାନ କରାଅ। ଏ ଅଧର ସୁଧା କଣ? କାଲି ଆମର ଆଲୋଚନା ହେଇଛି ଆ ଉପରେ। ଏ ଅଧର ସୁଧା କଣ? ୟାକୁ ଆମେ ଖୋଜିବାକୁ ଗଲେ ଗୋଟିଏ ସାଧାରଣ କଥା ପ୍ରତି ଦୃଷ୍ଟି ଦବା। 4ଟି ଶ୍ଲୋକ ଯେ ରହିଛି, 4ଟି ଶ୍ଲୋକର ଅନ୍ତିମ ପାଦରେ ସେମାନେ ନିଜର ମନୋଭାବକୁ ବ୍ୟକ୍ତ କରିଛନ୍ତି। ଏଇଟା ଦିଅ, ଆମ ମସ୍ତକରେ ସୂର୍ଯ୍ୟସ୍ତ ସ୍ଥାପନ କର, ନାଇଁ କି? ସୁନ୍ଦର ମନୋହର ମୁଖ ଦେଖାଅ। ଯୋଉ ଜିନିଷଟି ମାଗିଛନ୍ତି ପ୍ରତ୍ୟେକ ଶ୍ଲୋକର ତ 4 ପାଦ, ଶେଷ ପାଦରେ ମାଗିଛନ୍ତି। ଯୋଉ ଜିନିଷକୁ ମାଗୁଛନ୍ତି ପୂର୍ବବର୍ତ୍ତୀ 3 ପାଦରେ ତାର ବିଶେଷଣ କହିଛନ୍ତି। କାଲି ଆମେ ଆଲୋଚନା କରିଛେ, କରିସାରିଛେ। ଯେପରି ଜଳରୁହାନନମ୍ ଚାରୁ ଦର୍ଶୟ, ଶିରସି ଦେହିନମ୍ ଶ୍ରୀକର ଗ୍ରହମ୍, କରର ବିଶେଷଣ କହିଲେ। ବିରଚିତାଭୟଂ, ଯେଉଁ ହସ୍ତ ସମସ୍ତଙ୍କୁ ଅଭୟ ପ୍ରଦାନ କରେ। ଚରଣମ୍ ୟୁଷାଂ ସଂସ୍କୃତ ଭୟାତ୍, କାମଦମ୍ ସକର କାମନା ବାସନା ଯେଉଁ ହସ୍ତ ପୂରଣ କରେ, ଯେଉଁ ହାତରେ ଆପଣ ଜୀବ ଜଗତକୁ ଚାହୁଁଥିବା ପଦାର୍ଥ ଦିଅନ୍ତି। ଯୋଉ ଜିନିଷଟି ମାଗୁଛନ୍ତି ତାର ଶେଷ ପଦରେ ବସ୍ତୁଟି ପ୍ରକାଶ କରୁଛନ୍ତି। ସେ ବସ୍ତୁଟାର ବିଶେଷଣ ପୂର୍ବବର୍ତ୍ତୀ 3 ପାଦରେ କହିଛନ୍ତି। ଏଥିଯୁ କହିଲେ ଅଧର ସିଧୁରାଂ ପାୟସ୍ୱନ, ଆମକୁ ତୁମର ଅଧର ସୁଧା ପାନ କରାହୁଏ ଶ୍ୟାମ। ଶେଷ ପାଦରେ ପୂର୍ବବର୍ତ୍ତୀ ପାଦ ମାନଙ୍କରେ ଏ ଅଧର ସୁଧାର କଣ ଲକ୍ଷଣ କହିଲେ? ମଧୁରୟା ଗିରା ବଲ୍ଗୁ ବାକ୍ୟୟା ବୁଧ ମନୋଜ୍ଞୟା ପୁଷ୍କରେକ୍ଷଣ। ପୁଷ୍କରେକ୍ଷଣ ତା ସମ୍ବୋଧନ, ପଦ୍ମନୟନ। ପୁଷ୍କରେକ୍ଷଣ ପଦ୍ମନୟନ। ତ କଣ ଲକ୍ଷଣ ଦେଲେ ଅଧର ସୁଧାର? ଅଧର ସୁଧାର କିଭଳିଆ ଜିନିଷ ନା ମଧୁରୟା ଗିରା ବଲ୍ଗୁ ବାକ୍ୟୟା ବୁଧ ମନୋଜ୍ଞୟା। ବୁଧ ବିଦ୍ୱାନ, ଯୋଉ ମୁହର ବାକ୍ୟ ଶୁଣି ବୁଧଗଣ ସ୍ଥିତପ୍ରଜ୍ଞ ଗଣ ନିଜ ମତ ବଦଳେଇ ଦେଇଛନ୍ତି। ସ୍ଥିତପ୍ରଜ୍ଞ ତା ମତ ବଦଳାଏ କି? ଯାହାର ଚିତ୍ତବୃତ୍ତି ଅବିଚଳିତ, ଯାହାର ଲକ୍ଷ୍ୟ ସୁଦୃଢ, ତାକୁ ସ୍ଥିତପ୍ରଜ୍ଞ କୁହାଯାଏ। ତ
जार प्रज्ञाटा स्थिरीकृत हो गला सेटा बदली जाऊँगी आपण कथार। प्रहलाद चाहूला चाहू नथिले प्रहलाद राजसिंहासन पितांगर किंतु आपण कथार पड़ी मोहित हो पितृ सिंहासन आरोहण कले। प्रहलाद भद्र भद्रंते त्रितोहंते सुरोत्तम वरं वृणे स्वाभिमतम काम पूरो न्यहं नृणां। शेष जो कहले भद्र भद्र भल भल प्रहलाद भद्रं भद्रंते हे भद्र हे असुरोत्तम श्रेष्ठ असुर अहम प्रीत मु तुम पर संपूर्ण संतुष्ट प्रीतोहम ते सुरोत्तम वरं वृणे स्वाभिमत तुम्हारा अभिमत वर मागिन जहा तुम इच्छा स्वाभिमतम तुम जहा इच्छा वरं वृणे माग काम पूरम्य समस्त कामना काम पूरम्य बोली कहते मनुष्यर समस्त कामना मु पूरण करे। भगवान भाभी बोधे नृसिंह टंका पैसा घर द्वार धन संपत्ति राज्य सिंहासन मागिदेव परा। ये तो बुध प्रहलाद तो जने बुध परम विद्वान बुध हिताहित सारा सार विचार निपुण ये आउ गोटे पद अच्छे मो सारा सार हिताहित तो आम कहे आ गए सुंदर पद हूँ माने जड़ा उचेतन जोटा स्थिर स्थायी जिनिस गोटा अस्थायी जिनिस से विचार करें सार सार हित हित सेमती अगजीभर अच्छे विचार निपुण सी कहले बोले कि प्रभु वर देवे आपण कथा को तो प्रत्याख्यान करने उचित हेनी आपण जाचुवे मुझे नाई नाई कहूथी एटा तो सुंदर नुहे बड़ लोक जड़े ना जड़े लोक जाचुले ना आज्ञा मोर दरकार नहीं मोर दरकार नहीं बोली कहले अवमानना हुए तेणु मागी दौची मो पिता वैकुंठ गति प्रदान करंतु नहीं तो ये पर्यंत अच्छी कि तुलु गलानी अच्छी जो समय मोर स्पर्श लाभ कले तोर पिता एवं मो हाथ में विदीर्ण हेले सेतबेले समस्त पाप विनाश करी वैकुंठ केतबेले जाई परमानंद रे बसिले सुंदर आसन रे ए पर्यंत तो पितांकर वैकुंठ को जीवा बाकी नहीं अलताल काम तुटला प्रभु आ मोर किसी दरकार नहीं आ किसी मांगलानी प्रहलाद तो एमती मिठाड़िया कथा कहले जे से निरूपाय शिशु को सिंहासन रे बसिले खाली सिंहासन रे बसिले नहीं स्वर्गर इंद्र मध्य किछि दिन हेले जेतले इंद्र हेले सेतिगले भगवान थरे आसिले आसी कहले द्वारी की ए द्वारी कहि दियो तो इंद्र को जे नारायण आछंती वैकुंठ टिके देखा करियो को तो दारी जाकर कहला अहे देवराज नारायण बोली किए गोटे लोक से जहा बुझला ये ढंग से कही किए से नारायण बोली जाने आपन को देखा करने को चाहते बिगड़ी संगे संगे प्रहलाद कहले तो बेड़ा ज्ञान ना कि अपेक्षा करता काम सरले जी सच्ची मन पकईदे से बोले भक्तराज इंद्र संपत्तिर मोह देखुच तुम भाया लोक को मोहि दूची भगवान नारायण छिड़ा द्वार मोहरे तुम कह मत बेड़ा हेले देखा करें जमी कान में पड़ जा प्राण व्याकल दौड़े दौड़े जे प्रथम से गोड़ को धरिकी पड़े प्रहलाद बोले मोठू सिंहासन छड़ेवा तम गोड़ छाड़ी सिंहासन गोड़ तो न छड़ेला पर्यंत आपण पाद छाड़ी सेमती जाबड़ी धरती कुआड़े जा से ठिया था सेमती कौन कर भगवान एक जीत तो सांगे सांगे बृहस्पति डाक कहले आउ जड़े क्या इंद्र किए हे देख युवाक इमतिका दुखदायक एक कौन प्रहलाद आगुरी जान नी
ଜାଣିକିରି ମଧ୍ୟ ଭଗବାନଙ୍କର ବାକ୍ୟର ଏପରି ପ୍ରଭାବ ଅଛି ଯେ ମୋହ ହେଇଗଲେ ପଡିକିରି ଇନ୍ଦ୍ରପଦ ଗ୍ରହଣ କରିବାକୁ ବାଧ୍ୟ ହୋଇଥିଲେ। ଏବଂ ଇନ୍ଦ୍ରପଦ ନୁହେଁ, ମୁନି ଋଷିମାନଙ୍କର ବାକ୍ୟରେ ଇନ୍ଦ୍ରପଦ ଗ୍ରହଣ କରିଥିଲେ। ସିଂହାସନ, ପିତୃସିଂହାସନଟା ସେତେବେଳେ ହିରଣ୍ୟକଶିପୁର 14 ଭୁବନର ଆଧିପତ୍ୟ, ଖାଲି ସ୍ୱର୍ଗ ନୁହଁ, ସ୍ୱର୍ଗ ବାଦେ ଆହୁରି 13ଟା ଭୁବନର ଆଧିପତ୍ୟ। ଅତଏବ ପ୍ରଭୁ ବୁଦ୍ଧ ମନୋଜ୍ଞୟା ବାକ୍ୟୟା, ଆପଣଙ୍କର ବଚନାମୃତ ଅଧର ସୁଧା, ଅଧରରୁ ନିର୍ଗତ ମଧୁର ବଚନ ସୁଧା ତୁଲ୍ୟ। ତ ବୁଦ୍ଧ ମନୋଜ୍ଞୟା, ଧ୍ରୁବଙ୍କ ଅବସ୍ଥା ସେୟା। କାଲି ଆମେ ଧ୍ରୁବଙ୍କ କଥା ଆଲୋଚନା କରିଥିଲେ। ଧ୍ରୁବ ଜାଣି ଶୁଣିକିରି ନବାକୁ ବାଧ୍ୟ ହେଲେ। ଧ୍ରୁବ ଗଲାବେଳକୁ କାନ୍ଦି କାନ୍ଦିକିରି ଯାଉଛନ୍ତି। ଗୋଟେ ଘୋଷଣା କରିଛନ୍ତି, ସେ ଶ୍ଲୋକଟା ମୋର ଘୋଷା ନେଇ ଉଚ୍ଚ ସ୍ୱରରେ କହୁଛନ୍ତି, ଦେଖ ଦେଖ ସଂସାରର ଜୀବ ସମସ୍ତେ, ଦେଖ ଦେଖ ମତେ ଦେଖିକିରି ଜିନିଷଟା ଶିଖ। କଣ ନା ସଂସାର ଛଡେଇବା ଚରଣ ତଳକୁ ଯାଇ ମୁଁ 36 ବର୍ଷର 1000 ବର୍ଷର ରାଜତ୍ୱ ସ୍ୱରୂପ ବିରାଟ ସଂସାର ଧରିକିରି ଫେରୁଛି, ତମେ ହୁସିଆର ହେଇଯାଅ। କେତେବେଳେ ହେଲେ ଭୁଲରେ ମନରେ କାମନା ବାସନା ରଖିବନି। କାଳେ କେବେ ପିତୃସିଂହାସନ ପାଇବି ବୋଲି ମୋ ମନରେ ଟିକେ ଲାଳସା ହେଇଯାଇଥିଲା ଯେ ଜବରଦସ୍ତି ମୋ ମୁଣ୍ଡରେ ଲଦା ହେଲା, ମୁଁ ଧରିକିରି ଯାଉଛି। ଯୋଉ ଚରଣ ତଳକୁ ଗଲେ ସଂସାର ସମ୍ପୂର୍ଣ୍ଣ ତୁଟିଯାଏ, ସେଇ ଚରଣ ତଳୁ ବିରାଟ ସଂସାର ଧରିକିରି ବୁଝି ବୁଝିହେଲାନି କଥାଟା। ଯୋଉ ଚରଣ ପାଖରେ ପହଞ୍ଚିଗଲେ ସଂସାର ଆପେ ଆପେ କ୍ଷୟ ହେଇଯାଏ, ସେଇ ଚରଣ ତଳୁ 36,000 ବର୍ଷର ବିଶାଳ ରାଜତ୍ୱ ରୂପକ ସଂସାର ଦେଖିରେ ମୁଁ ଯାଉଛି। ହୁସିଆର, କେବେ ହେଲେ ମନରେ କଳ୍ପନା କରିଦେବନି ଜାଗତିକ କାମନା ବାସନା। ତାକୁ କେମିତି ହେଲେ ଭଗବାନ କୋଉ ବାଟରେ ତାଙ୍କ ପାଖରେ ପହଞ୍ଚିଲା ପରେ ବୁଝିଲୁ, ଆଗ ଭୋଗ ତାପରେ ଶୁଦ୍ଧ ହେଇକିରି ଆସିବୁ, ଦିନେ ବିଚାରିଥିଲୁ କାହିଁକି? ଏମିତି ମଧୁର ଭାଷା ତା କାନରେ କହିଲେ। ତ ପ୍ରଭୁ ବୁଦ୍ଧ ମନୋଜ୍ଞୟା, ଅତ୍ୟନ୍ତ ନିପୁଣ ସ୍ଥିତପ୍ରଜ୍ଞ ପୁରୁଷ ମାନେ ମଧ୍ୟ ଯେଉଁ ବାକ୍ୟ ତୁମର ଶ୍ରବଣ କରି ସେମାନଙ୍କର ସ୍ଥିତତା, ପ୍ରଜ୍ଞାର ସ୍ଥିତତା ହରେଇ ବସନ୍ତି, ଚିତ୍ତ ବିହଳିତ ହୋଇଯାଏ। ବିଭ୍ରାମ ଉପୁଜି ଗଲା ମାନସ, ସଖାଙ୍କୁ ବୋଇଲେ ସଖୀ ଗୋ ଆସ। ଦଣ୍ଡକାରଣ୍ୟର ଋଷି ଗୁଡାକ ରାମକୁ ଦେଖିଦେଇକିରି ତାଙ୍କର ଦିପଦ କଥା ଶୁଣିଦେଇ ଯେତେବେଳେ ମଥୁରାର ରଜକର ଦ୍ୱାରରେ ଛିଡା ହେଇ ଡାକିଦେଲେ, ସୁଦାମା ସୁଦାମା, ଦ୍ୱିପଦ ସେଇଟା ପଶିଗଲା କାନ ଭିତରେ, ଯାଇ ହୃଦୟ ଭିତରେ। ସୁଦାମା ମାଳି ଜଣେ, ଯୋଉଦିନ ପ୍ରଥମଗିରି ଆସିଥିଲେ ମଥୁରାକୁ, ଅକ୍ରୁର ଆଣିଥିଲେ, ପ୍ରଥମଗିରି ପ୍ରବେଶ କରିଛନ୍ତି, ସିଧା ପଳେଇଲେ ସୁଦାମା ଦ୍ୱାରକୁ। ଆମ ତୋଟାରେ ତ ରାତ୍ରି ଯାପନ କରୁଥିଲେ, ମଥୁରା ନଗରର ପ୍ରାନ୍ତରେ ଅକ୍ରୁର ସେଠି ଛାଡି ଦେଇକିରି ପଳେଇଲେ। ନନ୍ଦ ଗୋପ ଗୋପୀ ସମସ୍ତେ ତ ଆସିଥିଲେ ନା, ସମସ୍ତେ ସେଠି ଅଛନ୍ତି। ସକାଳୁ ତରବରିଆ ହେଇକିରି କୃଷ୍ଣ ଉଠିଲେ ରାତିରୁ, ବୋଲେ ମା ମା ମତେ ଟିକେ ଗାଧେଇ ଦେଲୁ, ମତେ ଗାଧେଇକିରି ଆଗ ପେଣ୍ଟ ପିନ୍ଧେଇ ଦେ, ତ ଟିକେ ବେଶ କରିଦେ। କାହିଁକି ରେ, ତୁ ତ ଡେରିରେ ଉଠୁ, ଆଜି କାହିଁକି ତରବର ନା, ତୁ କରିଦଉନୁ? ମା ବେଶଭୂଷା କରିଦେଲେ, ଗାଧେଇ ପାଧେଇ ଦେଲେ, ଖାଇବାକୁ ଟିକେ ଦେଇଦେଲେ। ସାଙ୍ଗମାନଙ୍କୁ ସରି କରି ବୋଲେ ଚାଲ, ଏମାନେ ସମସ୍ତେ ଜିନିଷ ପତ୍ର ଧରିକିରି ଆସିଲେ ତ ରାଜଦରବାରକୁ ସିଧା ଯିବେ, ଆମେ ଟିକେ ଆଗ ମାମୁଁ ଘର ଟାଉନ ବୁଲିକିରି ଦେଖିବା। ଆମେ ଦେଖିବେ ସହର ନଗର ଦେଖିନି। ସାଙ୍ଗମାନେ କହିଲେ ହଁ ହଁ ଚା, ଆମେ ଅଲଗା ପଳେଇବା। ଏମାନେ ଅଲଗା, ସାଙ୍ଗମାନଙ୍କୁ ଧରିକିରି ଅଲଗା ହେଇଗଲେ। କୃଷ୍ଣ ବଳରାମ, ଗୋପ ଗୋପୀ ମାନେ ନନ୍ଦ ପ୍ରଭୃତି ସମସ୍ତେ ପଛେ ଆସିବେ। ପ୍ରଥମେ କୋଉଠି ଗଲେ, ସିଧା ଯାଇକିରି ଗଳି କନ୍ଦି ବୁଲି ବୁଲି କିରେ ବଢିଆ ବଢିଆ ମେନ ରୋଡ ଛାଡିକି ଏ ଗଳି କନ୍ଦିରେ କାହିଁ ବସୁଛୁ ନା, ଆସୁନୁ ଆସୁନ ଇଆଡେ ମୋ ସାଥିରେ, ତମେ ମୁଁ ଯୁଆଡେ ଯାଉଛି ତମେ ଆସୁତ। ମାଡି ଚାଲିଛନ୍ତି କୃଷ୍ଣ ଆଗରେ, ଗଳି କନ୍ଦି ବୁଲି ବୁଲି ନାଳ ନର୍ଦ୍ଦମା ପାର ହେଇ ସୁଦାମା ମାଳି ଦ୍ୱାରେ ଯାଇକି ପହଞ୍ଚିଲେ, ଯାହା ଦ୍ୱାରେ ଫୁଲ ପାଖୁଡା ଫୁଲ ଡେମ୍ଫ ଗଦା ହେଇଛି। ସୁଦାମା ସୁଦାମା ଡାକୁ। ଯୋଉ ମୁହୂର୍ତ୍ତରେ ସୁଦାମା ବୋଲି ଶବ୍ଦଟା ବାହାରି ପଡିଲା ପାଟିରୁ ଯେମିତି ସୁଦାମା ଶବ୍ଦଟା ବାହାରି ପଡିଲା,
ଆଉ ସେଟା ପଶିଗଲା ଯାଇକରି ଘର ଭିତରେ ଥିବା ସୁଦାମାର କାନରେ ଅନ୍ତର୍ଗତକୁ ପଳେଇଲା। ଚକ୍ରି ସେ ଜାଣିଗଲା ଏଇଟା ଭଗବାନଙ୍କ ମୁଖ ନିଃସୃତ ବାଣୀ। ମହାଭକ୍ତଟେ ତ, ନହେଲେ ତା ଦ୍ୱାରା ଯାଇ ପହଞ୍ଚିଥାନ୍ତେ କି? କଣ ସେ କେମିତି ଜାଣିଲା? ତାର ଟେକ୍ନିକ କିଛି ମିଳୁନି। କେମିତି ସେ ଫିଲ୍ କରିପାରିଲା, ଜାଣିପାରିଲା ଯେ ଏଇଟା ଜାଗତିକ ବାଣୀ ନୁହେଁ, ଏଟା ଭଗବାନଙ୍କ ମୁଖ ନିଃସୃତ। ଦୌଡ଼ିଲା ଦାଣ୍ଡକୁ, ପ୍ରଭୁ ପ୍ରଭୁ ପ୍ରଭୁ। ଯାଇ ପାଦ ତଳେ ପଡିଗଲା ଲମ୍ବ ହେଇ। ପତ୍ନୀ କି କହିଲା ପାଣି ଆଣେ, ଗୋଡ ଧୋଇଦବା ଆଗ। ବାରଣ୍ଡାରେ ପିଢାଟିଏ ପକେଇ ବସେଇଦେଲା ଦି ଭାଇଙ୍କି। କେତେ କାକୁତି ମିନତି ହେଇ କହିଲା, ସୁନ୍ଦର କରି ଫୁଲରେ ସଜେଇଦେଲା। ମୋ ପାଖରେ ତ ଆଉ କିଛି ନାହିଁ, ମୋ ପାଖରେ ଫୁଲ ପୁଞ୍ଜି। ସେ ତ ବେଶ ଉଷା ହେଇକିରି ଆସିଥିଲେ, ପାଦ ଠାରୁ ମସ୍ତକ ପର୍ଯ୍ୟନ୍ତ ଫୁଲରେ ସଜେଇଦେଲା। ବେଢାଇ ଦେଲା ନବ ବକୁଳ ଦାମ, ବଉଳ ଫୁଲର ମାଳାଟିଏ ଚୂଳ ଉପରେ ବାନ୍ଧିଦେଲା। ଶୋଭାକୁ ଶକ୍ର ଚାପ ନୋହିବ ସମ, ରଙ୍ଗକୁ ମୁଦ ବେଣୀ ପୃଷ୍ଠକୁ ପଡ଼ି, ଯମୁନା ଜଳେ ରକ୍ତ କୁମୁଦ ଧାରି। କଣ ବେଣୀ ଦିହରେ ନାଲି ଫୁଲ ଉଡିଏ ଖଞ୍ଜିକିରି ଲମ୍ବେଇ ଦେଇଛି ଅଣ୍ଟା ପର୍ଯ୍ୟନ୍ତ। ତ ଭଗବାନଙ୍କ ମୁଖ ନିଃସୃତ ବାଣୀର ପ୍ରଭାବ ବହୁ ସ୍ଥାନରେ ଆମେ ଦେଖିବାକୁ ପାଇବା, ବହୁ ସ୍ଥାନରେ ଦେଖିବାକୁ ପାଇବା। ଏତାଦୃଶ ଯୋଉ ବାଣୀ ତବ ଅଧର ସୁଧା, ମୁଖର ନିର୍ଗତ ହେଉଥିବା ବଚନାମୃତ। ଶ୍ୟାମ ସୁନ୍ଦର ପ୍ୟାୟସ୍ୱ, ପୁନର୍ବାର ପାନ କରାଅ, ପୁନର୍ବାର ପାନ କରାଅ। ତାମାନେ ବ୍ରଜାଙ୍ଗନା ମାନେ ଏ ମଧୁର ଗୀର ପୂର୍ବରୁ କର୍ଣ୍ଣପୁଟରେ ପାନ କରିଛନ୍ତି। କେତେ ଥର ସେଟା ଆମେ କହିପାରିବାନି। ଥରେ ପାନ କରିଛନ୍ତି କି 50 ଥର ପାନ କରିଛନ୍ତି ସେ ବଚନାମୃତ। ବର୍ତ୍ତମାନ ସେମାନେ ଚାହୁଁଛନ୍ତି, ପରିଶେଷରେ ମାଗୁଛନ୍ତି, ଆମ ସାଥିରେ ଟିକେ ଆସି ଆଳାପ କର, କଥାଭାଷା କର, ଅଧରାମୃତ ପାନ କରାଅ। ଅଧରାମୃତ ଆମେ କାଲି ଆଲୋଚନା କରିଥିଲେ, ଏଇଠି ଛାଡ଼ି ଦେଇଥିଲେ। ଏତକ ସବୁ ପୁରୁଣା କଥା ଫେରେ ଆଲୋଚନା ହେଲା। ଗୋଟାକ ଦୋହରେ ନ ଦୋହରେଇଲେ ତା ମିଠା ଆସେ ନା। ରୋମନ୍ଥନ ବୋଲି ଗୋଟେ ଜିନିଷ ଅଛି, ସ୍ୱାଦଟା ପାଇ ଦ୍ୱିତୀୟ ବାର ତୃତୀୟ ବାର ଚର୍ବଣ କଲେ ସେଟା ତୃପ୍ତି ଆଉ ସ୍ୱାଦ ତାର ଜନ୍ମେ। ତ ଆମେ ତ୍ରିବିଧ ଅମୃତ ପାଉଛୁ, କାଲି ଆଲୋଚନା କରିଛୁ। ଆମେ ତ୍ରିବିଧ ଅମୃତ ପାଉଛୁ ଏ ଜଗତରେ। କୋଉଠି କୋଉଠି ଅମୃତ ଶବ୍ଦକୁ ଆମେ ପ୍ରୟୋଗ କରୁଛୁ। ଗୋଟେ ହଉଛି ସ୍ୱର୍ଗାମୃତ, ଯେ ସମୁଦ୍ର ମନ୍ଥନରୁ ବାହାରିଥିଲା ଏବଂ ସ୍ୱର୍ଗରେ ଦେବତା ମାନଙ୍କର ସମ୍ପଦ ସ୍ୱରୂପ ଅମୃତ ଭାଣ୍ଡ ରହିଛି, ସ୍ୱର୍ଗାମୃତ। ଆଉ ଗୋଟିଏ ହଉଛି ମୁଖ୍ୟାମୃତ। ଅମୃତତ୍ୱଂ ଗଚ୍ଛ, ଉପନିଷଦରେ ଆମେ ବହୁତ ଜାଗାରେ ପାଇବା। ଅମୃତ ପ୍ରାପ୍ତ ହୁଅ, ଶୃଣନ୍ତୁ ସର୍ବେ ଅମୃତସ୍ୟ ପୁତ୍ରା ଇତ୍ୟାଦି ବାକ୍ୟ ମାନଙ୍କରେ ତ ସେ ମୋକ୍ଷକୁ ଅମୃତ ରୂପେ କୁହାଯାଇଛି। କାହିଁକି ନା ସେଟା ମୃତ୍ୟୁର ପରପାଳର ପଦାର୍ଥ ନାଇଁ କି। ଯେ ମୋକ୍ଷ ପ୍ରାପ୍ତ ହେଇଗଲା ତାର ଆଉ ଗୋଟେ ନାଁ କଣ, ଅପୁନର୍ଭବ ନାଇଁ କି। ଆଉ ତାର ମରଣ ଅଛି, ଜରା ମରଣ ମୋକ୍ଷାୟ ମାମାଶ୍ରିତ୍ୟ ଯତନ୍ତି। ଯେ କାଲି ଆଲୋଚନା କରିଥିଲେ ଏସବୁ। ତ ମୁଖ୍ୟାମୃତ, ସ୍ୱର୍ଗାମୃତ, ଆଉ ଗୋଟିଏ ତୃତୀୟ ଅମୃତ ଏ ଜଗତରେ ଆମେ ଜାଣୁ ବଚନାମୃତ। ବଚନ ହଉଛି ଅମୃତ। ଏ ତିନି ଅମୃତ ଭିତରେ ଭଗବାନଙ୍କର ମୁଖ ନିର୍ଗତ ବଚନାମୃତ, ତା ଆଗରେ ସ୍ୱର୍ଗାମୃତ ଆଉ ମୁଖ୍ୟାମୃତ କିପରି ତୁଚ୍ଛ, କିପରି ତୁଚ୍ଛ। ଟିକେ ଚିନ୍ତା କରନ୍ତୁ। ଧ୍ରୁବ ଯାହା ଶୁଣିଥିଲେ ଭଗବାନଙ୍କ ଠାରୁ, ପ୍ରହ୍ଲାଦ ଯାହା ଶୁଣିଥିଲେ, ବ୍ୟାସ ଯାହା ଭଗବାନଙ୍କ ମୁହଁରୁ ଶୁଣିଥିଲେ, ମୁନି ଋଷି ମାନେ ଯାହା ଭଗବାନଙ୍କ ମୁହଁରୁ ଶୁଣିଥିଲେ, ସେଇଟାକୁ ତ ପୁରାଣ ଇତ୍ୟାଦିରେ ଆସି ବ୍ୟକ୍ତ କରିଛନ୍ତି।
ନାଇଁ କି पुराण प्रभृतिर जो उल्लेख अच्छी से मैंने जहाँ शुणी नारद कौन शुणी व्यास कौन शुणी भगवान कि उपदेश देते नहीं कि सेठ तो व्यक्त कर प्रत्येक जिनिस अच्छा छाड़तु आउ सरल सहज भाषा बुझीजा सबकि गुड़ाक वेदर अनुगत तो वेदर सरलीकरण तो पुराण पुराण जहाँ कि आम पाइबा वेदटा क्या मुख निर्गत वेदटा क्या मुख निर्गत वेद शब्दर अर्थ कौन डेफिनेशन कौन वेद शब्दर डेफिनेशन कौन वेदांत दर्शन अनुसार वेद शब्दर अर्थ है ब्रह्म मुख विनिर्गत धर्म ज्ञापक शास्त्रम वेद डेफिनेशन ब्रह्म मुख विनिर्गतम गोटा मिलूनी सहज कौटी बहुत शास्त्र कौटी का माँ कौटी कौ जिनिसटा रही ब्रह्म मुख विनिर्गतम धर्म ज्ञापक शास्त्रम वेद वेद कहले कौन ना ब्रह्म को मुहर बाहरी आ धर्म कौन से चिन्ह दूच धर्म ज्ञापक शास्त्र वेद पाणिनि कौन कहले न पाणिनि ये आमर पातंजल कौन कहले योग दर्शन रे वेद कहले कौन वेद कहले कौन ना पातंजल कहले मीन शरीरावच्छेदेनम भगवत वाक्यम वेद मीन शरीरावच्छेदेन मीन शरीर छेदन न्याय गोटे अच्छे मीन शरीर छेदन न्याय गोटे माछटे धरी पनिकी काटिदेले दी खंड हो जाऊँ स्पष्ट खंडे बाँ पटे पड़गला मुंडटा लांजटा पड़गला डाण पटे कहार संबंध नहीं स्पष्ट अलगा होगा सेमती धर्म कौन अधर्म कौन एक स्पष्ट अलगा कर देखे दूची एटा मुंड खंड सीटा लांज खंड एटा धर्म एटा अधर्म माछर दी शरीर दी खंड दी भाग पुछ भाग आ मस्तक भाग संपूर्ण अलग पृथक होकर पड़ी कौन से सन्देह आमर होनी एपाखटा गोटे लांजना नहीं हो एटा मुंड ना नहीं रे देखिलु एटा मुंडटा ठीक आम पचारे कि संपूर्ण पृथक से भाया धर्म अधर्म हो संपूर्ण पृथक जो वाक्य मीन शरीरावच्छेद न्यायन भगवत वाक्यम वेद पातंजल कहले व्याकरणकार पाणिनि कौन कहले वेदयती च वेद जे बुझे दूची से होची वेद जे बुझे दूची से होची वेद आउरी गोटे वाक्य अच्छी कौन चार्टा वाक्य वेदर तात्पर्य भिन्न भिन्न ऋषिंगर मु संग्रह करी मन पड़ुनी आउरी गोटे कौन अच्छी जहाँ सबुथर रही भगवत मुख विनिश्रुत उपनिषद मध्य से कथा कहले एदम वा अरेश्य मैत्रेयी महभूत श्वसित एतत् ऋग्वेद सामवेद यजुर्वेद अथर्वांगिरस इतिहास पुराणंच भगवान मुखर निर्गत अतएव ये सबुड़ी कहला भगवान गिर बा वाक्य एवं शास्त्र पुराण जहाँ पाचे एटा सब भगवान को मुख निर्गत वाक्य ये जो वचनामृत भगवान या पावर शक्ति केते आपणकर जन्म जन्मांतर प्रारब्ध छेदन करने निमंते समर्थ जन्म जन्मांतर प्रारब्ध छेदन करने निमंते समर्थ किंतु स्वर्गामृत बा मोक्षामृत नुहे पारे प्रारब्ध दूर करने को समर्थ नुहति अच्छा स्वर्गामृत आपणकर प्रारब्ध कर्म को दूर कर बरं प्रारब्ध बढ़े हो किपरि स्वर्गामृत कौन कि अमृत अमृतर कार्य कौन है ना संतप्त प्राण को जली जाऊा जीवन को शीतल करवा स्वर्गामृत व्याधि मृत्युकालीन
ଭୟାନକ ଜ୍ୱାଳା ଜଳି ଯାଉଥିବା ସନ୍ତପ୍ତ ମହାବ୍ୟାଧି ସନ୍ତପ୍ତ ପ୍ରାଣକୁ ଅମୃତ ଟିକେ ପିଆଇଦେଲେ ଭଲ ହେଇଯାଏ, ଆଉ ମରେନି, ବଞ୍ଚିଯାଏ। ମରିଯାଇଥାନ୍ତା, ବଞ୍ଚିଗଲା। ରୋଗ ସନ୍ତପ୍ତ ପ୍ରାଣକୁ ବଞ୍ଚେଇ ଦିଏ। ରୋଗ ସନ୍ତପ୍ତ ତାପ ଦୁଃଖ ଦୂର କରେ। ଆଉ ରୋଗ ସନ୍ତାପ ତ ଦୂର କଲା ସ୍ୱର୍ଗାମୃତ, ମୋକ୍ଷାମୃତ କଣ ଦୂର କରେ? ସଂସାର ସନ୍ତପ୍ତ ଜୀବକୁ ସଂସାର ତାପରେ ବଞ୍ଚେଇ ଦିଏ, ନାଇଁ କି? ମୁଖ୍ୟ କହିଲେ ଆଉ କଣ ବୁଝିବୁନି? ମୁଖ୍ୟ ଶବ୍ଦରେ ତ ସଂସାରରୁ ଉଦ୍ଧାର ହବା। ଅର୍ଥାৎ ସଂସାର ସନ୍ତପ୍ତ ବ୍ୟକ୍ତି, ରୋଗ ସନ୍ତପ୍ତ ବ୍ୟକ୍ତି ମୋକ୍ଷାମୃତ ଓ ସ୍ୱର୍ଗାମୃତ ଦ୍ୱାରା ମୁକ୍ତି ଲାଭ କରନ୍ତି, ଉଦ୍ଧାର ହେଇଯାନ୍ତି, ତାଙ୍କର ସେ ତାପ ଦୂରଭୂତ ହେଇଯାଏ। କିନ୍ତୁ ଅନ୍ତଃକରଣର ଯୋଉ ଜ୍ୱାଳା, ହୃଦୟର ଜ୍ୱାଳା, ଏଇଟା କଣ ଖାଇଲେ ଭଲ ହବ? କିଛି ଅଛି? କିଛି ନାହିଁ। ହୃଦୟର ଯୋଉ ଜ୍ୱାଳା, ବୃକ୍ଷ କୋଟରରେ ନିଆଁ ଲାଗିଲା ଭଳିଆ ହୃଦୟ ଭିତରେ ନିଆଁ ଲାଗି ଯାଇଛି, ଅନ୍ତଃକରଣ ଭିତରେ, ନା କାହାକୁ କହି ହଉଛି, ନା ସେ ଜ୍ୱାଳା ସହି ହଉଛି। ଅକଥ୍ୟ, କାହାକୁ କହି ହଉନି, ଏ ଜ୍ୱାଳା ସହି ହଉନି। ତାକୁ ଶୀତଳ କରିବା ପାଇଁ କି ମୁଖ୍ୟାମୃତ ମଧ୍ୟ ସମର୍ଥ ନୁହେଁ, ସ୍ୱର୍ଗାମୃତ ମଧ୍ୟ ସମର୍ଥ ନୁହେଁ। ଶ୍ୟାମ ସୁନ୍ଦର କେବଳ ତୁମର କଥା ଚାରିପଦ ଯଦି କାନରେ ପଡିଗଲା, ତାର ହରି କଥା ଟିକେ ଚିତ୍ତ ଶୀତଳ ହେଇଯିବ। ହରି କଥା ଯଦି କାନରେ ପଡିଗଲା, ତାହେଲେ ଅନ୍ତଃକରଣ ଶୀତଳ ହେବ। ତା ଛଡା ବ୍ୟଥାକୁ ଦୂର କରି, ତାପକୁ ଦୂର କରିବା ପାଇଁ ଅନ୍ୟ ଉପାୟ ନାହିଁ। ଏତଦ୍ ବ୍ୟତୀତ ରୋଗ ସନ୍ତାପ, ସଂସାର ସନ୍ତାପ, ଏ ଦିଟାକ ସନ୍ତାପ ଦୂର କରିବା ନିମନ୍ତେ ଆପଣଙ୍କ ବଚନାମୃତ ସମର୍ଥ, ନାଇଁ କି? ଭଗବାନଙ୍କ ମୁଖ ନିର୍ଗତ ବାଣୀ ରୋଗ ଛଡେଇ ପାରିବନି, ନା ସଂସାରରୁ ଉଦ୍ଧାର କରିପାରିବନି। ମୋକ୍ଷାମୃତ ଓ ସ୍ୱର୍ଗାମୃତ ଦିଟାକ ଆପଣଙ୍କ ବଚନାମୃତ ଭିତରେ ହିଁ ଅଛି। ଶ୍ୟାମ ସୁନ୍ଦର, ଏ ଯୋଉ ବଚନାମୃତ ଆପଣଙ୍କ ମୁଖରୁ ବିନିର୍ଗତ ହଉଛି, ଏ ତ ସମସ୍ତଙ୍କର ସନ୍ତାପ ଦୂର କରିବାକୁ ସମର୍ଥ। ଏ ବଚନାମୃତ ଶକ୍ତି କେତେ? ପରବର୍ତ୍ତୀ ଶ୍ଲୋକରେ ଯଦି କୃଷ୍ଣ ଏଠି ପଚାରନ୍ତି, କିଲୋ ଆଗରୁ 3ଟା ବଡ ବଡ ଜିନିଷ ମାଗୁଥିଲ, ଶେଷକୁ ସେ ବଡ ବଡ ଜିନିଷ ଗୁଡାକରେ ତମର କଲ୍ୟାଣ ହେଇଥାନ୍ତା, ତାକୁ ଛାଡି ଦେଇକରି ଚାରିପଦ କଥା ଶୁଣିବାକୁ କାହିଁକି ଶେଷରେ ମାଗିଲ? ପ୍ରଥମେ ତ ମାଗିଥିଲ ତୁମ ମସ୍ତକରେ ହସ୍ତ ସ୍ଥାପନ କରିବା ପାଇଁ, ମୋ ପରଶ ପାଇଥାନ୍ତ। ଦ୍ୱିତୀୟରେ ତ ମୋର ଶ୍ରୀମୁଖ ମଣ୍ଡଳ ଦେଖିବାକୁ ଚାହୁଁଥିଲ, ତା ବି କମ କଲ୍ୟାଣକର ନୁହଁ। ଭଗବତ ଦର୍ଶନ, ମୋର ମୁଖମଣ୍ଡଳ ଦର୍ଶନ, ସୁନ୍ଦର ମୁହ ଦର୍ଶନ, ସେ ବି କାମରେ ଆସିଥାନ୍ତା। ତୃତୀୟରେ ତୁମ ହୃଦୟ ଉପରେ ମୋର ପାଦପଦ୍ମ ସ୍ଥାପନ କରିବା ପାଇଁ ଅଳି କରୁଥିଲ, ସେ ବି ଗୋଟେ ପରମ ଆନନ୍ଦଦାୟକ ଜିନିଷ ପ୍ରାପ୍ତ ହେଇଥାନ୍ତା। ମୋ ପାଦପଦ୍ମ କିଏ ପାଉଛି ସହଜରେ? ଲକ୍ଷ୍ମୀ ଖୋଜୁଛି, ପାଉନି। ଆଉ ସବୁ ଛାଡ଼ିଲ, ଶେଷକୁ ଚାରିପଦ କଥା ଶୁଣିବାକୁ କେବଳ ଚାହୁଁଛ। ତମେ ଉଲି ଉଡା ଗଲ, ତମ ମୁଣ୍ଡରେ କିଛି ବୁଦ୍ଧି ନାହିଁ କି? ଶ୍ୟାମ ସୁନ୍ଦର, ଆପଣଙ୍କ ବଚନାମୃତର ମୂଲ୍ୟ, ଆପଣଙ୍କ ବଚନାମୃତର ମୂଲ୍ୟ ଆପଣ ଜାଣିନାହାନ୍ତି। ଯେପରି ଆପଣଙ୍କ ନାମର ମହିମା ଆପଣ ଜାଣିନାହାନ୍ତି। ଯେତେବେଳେ ରାବଣକୁ ବଦ୍ଧ କଲେ ବା ଉଦ୍ଧାର କଲେ, ଯାହା କହନ୍ତୁ, ଲୋକ କଥାରେ ଅଛି, ମୂଳ ରାମାୟଣରେ ଆମେ ପାଇବାନି। ରାମଙ୍କ ଚକ୍ଷୁକୁ କିଛି ଦେଖାଗଲାନି, ସେ ବ୍ୟସ୍ତ ହେଇ ପଡିଲେ, ବୋଲି ମୋ ଆଖି କଣ ଦେଖାଯାଉନି, ମୋ ଆଖି କଣ ଦେଖାଯାଉନି। ବିଭୀଷଣ ଜାମ୍ବ ପ୍ରଭୃତି କହିଲେ, ବୋଲେ ପ୍ରଭୁ ଏଟା ତ ଶୁଦ୍ଧ ବ୍ରାହ୍ମଣଟେ ଥିଲା, କିଛି କିଛି ବ୍ରହ୍ମଣ୍ୟ କର୍ମ କରୁଥିଲା, ଏ ବ୍ରାହ୍ମଣ ବଦ୍ଧ ପାତକ ଯୋଗୁଁ ଆପଣଙ୍କ ଚକ୍ଷୁକୁ କିଛି ଦେଖାଯାଉନି, ଲୌକିକ ଆଚରଣ କରୁଛନ୍ତି ପ୍ରଭୁ, କଣ କରିବା?
ନା ଆମେ ତ ୟା ଉପରେ କିଛି କହିପାରିବୁନି, ଆପଣ ବ୍ରହ୍ମାଙ୍କୁ ସ୍ମରଣ କରନ୍ତୁ। ବ୍ରହ୍ମାଙ୍କୁ ସ୍ମରଣ କଲେ ବ୍ରହ୍ମା ଆସିଲେ। ବ୍ରହ୍ମା ଯେତେବେଳେ ଆସିଲେ ସେତେବେଳେ ବ୍ରହ୍ମାଙ୍କୁ ପଚାରିଲେ, ବ୍ରହ୍ମା ଏମିତି ବ୍ରାହ୍ମଣ ହତ୍ୟା ଯୋଗୁଁ ମୋର ଚକ୍ଷୁକୁ କିଛି ଦେଖାଯାଉନି, କଣ କଲେ ପୁନର୍ବାର ଏଇ ପାତକରୁ ଉଦ୍ଧାର ପାଇଁ ମୋ ଆଖିକି ଦେଖାଯିବ? କହିଲେ, ପ୍ରଭୁ ମୁଁ ଆପଣଙ୍କୁ କଣ ବତେଇବି, ଆଉ କିଛି ଦରକାର ନାହିଁ, ଆପଣ ଖାଲି ନିଜ ନାମ ରାମ ରାମ ଜପ କରନ୍ତୁ। ରାମ ନାମ ଜପ କଲେ ହେଇଯିବ? ହଁ ହେଇଯିବ। ବ୍ରହ୍ମା ବତେଇଲେ, ରାମ ବସିକରି ନିଜ ନାମ ଜପ କଲେ, ଆଖିକି ଦେଖାଗଲା, ପାତକ ଦୂର ହେଇଗଲା। ଅତଏବ ସ୍ୱନାମ ମହିମା ଏତେ ମହାନ ଯେ ସ୍ୱୟଂ ଭଗବାନ ମଧ୍ୟ ଜାଣନ୍ତିନି ନିଜ ନାମର ମହିମା। ତଦ୍ରୂପ ତୁମ ବଚନର ପ୍ରଭାବ, ତୁମ ମୁହଁରୁ ଝରି ପଡୁଥିବା ମିଠା ମିଠା କଥା କେଡ଼େ ପ୍ରଭାବଶାଳୀ, ଆମ ପାଇଁ କେଡ଼େ କଲ୍ୟାଣକାରକ, ଆମର କେଡ଼େ ପ୍ରିୟ, ସେଇଟା ତମେ ଜାଣିନ ଶ୍ୟାମ ସୁନ୍ଦର। କହିବୁ ପରବର୍ତ୍ତୀ ବାକ୍ୟରେ କହୁଛନ୍ତି, ତବ କଥାମୃତମ ତପ୍ତ ଜୀବନମ କବି ଭୀଡ଼ିତମ କର୍ମଶାପହଂ ଶ୍ରବଣ ମଙ୍ଗଳଂ ଶ୍ରୀମଦାତତଂ ଭୁବି ଗୃଣନ୍ତି ତେ ଭୂରିଦା ଜନା। ତବ କଥାମୃତଂ ତପ୍ତ ଜୀବନମ, ଏ ଶ୍ଲୋକଟି ପ୍ରାୟ ସମସ୍ତଙ୍କର ଜଣାଶୁଣା, ବହୁବାର ଶୁଣିଛନ୍ତି। ଅଧର ସୁଧା ଯେ ବଚନାମୃତ, ତାର ପ୍ରମାଣ ଇଏ ନୁହେଁ କି? ପରବର୍ତ୍ତୀ ଶ୍ଲୋକରେ ସାଙ୍ଗେ ସାଙ୍ଗେ କହୁଛନ୍ତି, କିରେ ସବୁ ଛାଡ଼ିଲ, ସେ ସବୁକୁ ଚାରିପଦ କଥା ପାଇଁ ଅପେକ୍ଷା କଲ। ଚାରିପଦ କଥା ଛୋଟିଆ ଜିନିଷ ନୁହଁ, ସବୁଠାରୁ ଶ୍ରେଷ୍ଠ। କିପରି ଶ୍ରେଷ୍ଠ? ନା ତବ କଥାମୃତ, ଶ୍ୟାମ ସୁନ୍ଦର, ତବ କଥାମୃତଂ ତପ୍ତ ଜୀବନଂ କବି ଭୀଡ଼ିତଂ କର୍ମଶାପହଂ ଶ୍ରବଣ ମଙ୍ଗଳଂ ଶ୍ରୀମଦାତତଂ ଭୁବି ଗୃଣନ୍ତି ତେ ଭୂରିଦା ଜନା। ଶ୍ୟାମ ସୁନ୍ଦର, ସିଧାସଳଖ ତୁମର ମୁହଁରୁ ବାହାରି ଆସୁଥିବା ବାକ୍ୟ ଶ୍ରବଣ କରିବାର କେତେ ମହିମା, କେଡ଼େ ପ୍ରଭାବଶାଳୀ, ସେଇଟା ବର୍ଣ୍ଣନା କରିହେବନି କି କହିହେବନି, ପୁରା ଭାଷାରେ ବ୍ୟକ୍ତ କରିହେବନି। ତୁମ ମୁହଁରୁ ଯେ ଚାରିପଦ କଥା ଶୁଣିଲା, ତମେ ମିଠା ମିଠା କରି କହୁଛ, ବଲଗୁ ବାକ୍ୟ ୟା। ଯେମିତି ଆମେ ପୂର୍ବ ଶ୍ଲୋକରେ କହିଛନ୍ତି, ନିଭୃତ ଆଳାପ, ନିଭୃତ ଆଳାପ ମଧୁର ୟା ଗିରା, ବଲଗୁ ବାକ୍ୟ ୟା। ବଲଗୁ ବାକ୍ୟ, ନିଭୃତ ଗିର, ମନୋଜ୍ଞ ସରସ, ତ ଏତାଦୃଶ ଯେଉଁ ବାକ୍ୟ, ୟାର କେତେ ଦୂର ପ୍ରଭାବ, ଇଏ କେତେ ଦୂର ଶକ୍ତିଶାଳୀ, ଇଏ କେତେ ପରିମାଣର ଆନନ୍ଦ ଜୀବନ ଅନ୍ତଃକରଣ ଭିତରେ ଦିଏ, ସେଇଟା ବର୍ଣ୍ଣନା କରିହେବନି। କାହିଁକି କରିହେବନି? ସେଟା ଭାଷାରେ ବ୍ୟକ୍ତ କରିହେବନି, ସେଟା ଖାଲି ହୃଦୟରେ ଅନୁଭବ କରିବାର ଜିନିଷ। କେଡ଼େ ମିଠା ସେଟା କହିହେବନି। ଏବଂ ଏହା କେତେ ଦୂର ପ୍ରସାରୀ, ତୁମେ ଯେପରି ଅନନ୍ତ, ତୁମର ଶକ୍ତି ଯେପରି ଅନନ୍ତ, ତୁମ ବଚନାମୃତର ପ୍ରଭାବ ଓ ସାମର୍ଥ୍ୟ ତଦ୍ରୂପ ଅନନ୍ତ। ସେଇଟା ଥାଉ, ସେଇଟା ଥାଉ, ସେଇଟା ସଂସାରକୁ ଦିଆଯାଇ ପାରିବନି। ସଂସାର ଲୋକେ ତାକୁ ନେଇ ମଧ୍ୟ କିଛି କାମରେ ଲଗେଇ ପାରିବେନି। କାରଣ ଗୋଟିଏ କଥା ମୁଁ ଏଠି କହିଥିଲି ବହୁତ ଦିନ ତଳେ, ଦୁଃଖୀରାମର କଥା। ଯିଏ ପାଣି ଦେଇ ଦେଇ ବଗିଚାରେ ସିଦ୍ଧି ଲାଭ କରିଥିଲା, ମନେ ଅଛି କି? ଗୁରୁଦେବ କହିଲେ, ଆରେ ଦୁଃଖୀରାମ ତୁ ସିଦ୍ଧ ହେଇଗଲୁ ରେ, ତତେ କିଏ ବୁଝିବେନି, ତୋ ମୂଲ୍ୟ କିଏ ବୁଝିବେନି, ଏଠି ତୁ ବଗିଚାରେ ପାଣି ଦେଇ ଦେଇକିରି ସିଦ୍ଧି ଲାଭ କରିଛୁ। ଆଉ ଗୁରୁଦେବ ବୁଝନ୍ତି ଯେ ବଗିଚାରେ ପାଣି ଦେବାଟା ସିନା କର୍ମ, ତା ଭିତରେ ପ୍ରାଣଟା ହଉଛି କଣ? ଗୁରୁ ଆଦେଶ, ଗୁରୁଦେବଙ୍କ ଆଦେଶ, ଗୁରୁଦେବଙ୍କ ବଳବାନ ଆଦେଶ ଉପରେ କେତେ ବିଶ୍ୱାସ, କେତେ ନିଷ୍ଠା ଯେ ମୁଣ୍ଡ ପଚି ସଢିକିରି କୀଟ ହେଇଗଲାଣି, ଦୁର୍ଗନ୍ଧ ହଉଛି ଯେ ପାଖରେ ଛିଡା ହଉନି, କିନ୍ତୁ ସେ ଜାଣିପାରୁନି। କେତେ ଦୂର ନିଷ୍ଠା ତାର ଗୁରୁ ବାକ୍ୟ ଉପରେ।
गुरुवाक्य उपरे केते दूर निष्ठा एटा तार सिद्धिर कारण ए निष्ठाटा तते एठी लोके जानिबेनी बुझी परिबेनी कि केमती तो पाखरे जदि अपराध करदेवे तते चारिपद कटागिरी गाली देवे कि कौन कहीदेव कि कौन कर बोल बाहक हम अपराध हम सिद्ध पुरुष हेलेन ना तू वृंदावन पड़ा ये रहना आश्रम वृंदावन पड़े वृंदावन जाकि सेवाकुंज झाड़ू करूँ सेवाकुंज हूँ कौन राधाकृष्ण मिलन स्थली प्रत्यह निशी आम जगन्नाथ बड़ सिंगार बेश हमें कौन पे ताना बड़ सिंगार बेश कौन पे सिंगार कहले बेश सजा बड़ सिंगार सबुठ बड़ बेश आ प्रकृत नुह कि से प्रभुंर शोभा कि अपूर्व कहीं बेश केतबेले मनीष सुंदर गिरी बेश है बाहर समय बड़ बेशटा ही तार सब बड़ बेश विशेष मंडी होकर बाहर अतएव ये बड़ सिंगार बेश माने अभिसार बेश तमाने जगन्नाथ प्रतिदिन अभिसार करती प्रतिदिन अभिसार करती तेणु प्रतिदिन तांगे बेश बन दि जाऊँगी अभिसार को जीवा पूर्ववर्ती बेश से तो ठीक तद्रूप प्रत्यह राधाकृष्ण निर्जन काल निशिथिनी सेवा कुंजरे अभिसार करती परस्पर मिलित होती सखी मान सखा और सखी माने थे इठी आसी परस्पर आलाप बसवा उठा कथा हवा इत्यादि से सेवा कुंज प्रतिदिन पाहांती उठिक झाड़ू करती जाओ झाड़ू करू कौन कौन पाइले नुपुर पाइले नुपुर केमती परिस्थिति है तो कही बर्तमान कहूनी परिशेष तले कहले निहाती माँ मुझे दर्शन करी तुम दिव्य रूप दर्शन कर मानुष रूप से ढड़ा होती ना मानुष रूप से ढड़ा होती दिव्य रूप टी दर्शन कर जिद धरले ललिता बाध्य कले तो कृपा होती ना तार बुद्धि कौटू आसंता से कहीं जिद धरी तुम कृपा ना तुम शक्ति ता भीतर संचारित ना तुम्हें ता भीतर कहच बाध्य तुमको तुम्हें बाध्य कर दर्शन देवाई दर्शन दियो शीघ्र जावा बिजुली झलक भलिया स्वस्वरूप राधिका स्वरूप मानवी रूप से आसते ना आम घर झीटी भाया बेश भूषा सजे सुंदर झीटी बधुटी जो दिव्य स्वरूप झलक गोटे केवल गोटे झलक से प्राण चलीगला एड़े बड़ सिद्ध पुरुष जी गुरुवाक्य बल सिद्धि लाभ करी नीति सेवा कुंजरे सेवा करी राधाराणी कृपा पाइलानी जे ना पादर नुपुर खस पड़ी था ये पाई था एगुड़ा सब आड़ ना कृपा कर कृपार अधिकारी हो सारा पर निजे भी मागिनी जाचिक कृपा दौरान नहीं कि जहाँ जाचिक कृपा दौरान सी तो से स्वरूप दर्शन कर सहयोग मृत्यु होगा चटके देह प्राण छाड़गला जो प्राण छाड़गला से जो नुपुरटी कपाल छुआईदे कपाल गोटे चिन्ह रहीगला प्राण पुनर्बार फेरी आसला एटा विभु कृपा एटा विभु कृपा से चिन्हटी अद्यावधि से संप्रदाय रही से संप्रदाय जो तिलक करती गोटे नुपुर तिलक चिन्ह कपाल से थिला बोली गोटे अलग संप्रदाय परिवार गढ़ाला पर वैष्णव परिवार जहा हो आमर जो रेमुणार रसिकानंद जी ये नहंती ठाकुर से संप्रदाय ना से आरंभ हो से आस्थान थिला रेमुणा जहा हो तो आमर कथा कहवा कथा जे रूपर झलक गोटे मुहूर्त पे शरीर जो प्राण नहीं गला एड़े बड़ सिद्ध कृपा सिद्ध पुरुषर से वचनामृत भगवान को मुहर जोटा निर्गत हम से आम साधारण मनीष धैर्य धरी सह्य कर कि झलकटा जेपर मृत्युर कारण हो गला प्राण चलीगला देहरु वचनामृतटा आम सह्य कर कि तार प्रभाव टाकू तार जो बेग से बेगटा को आम सह्य कर कि ना प्राणपात हो तेणु ब्रजांगना माने कहउछंती श्याम सुंदर आमे तो पागली ही जाऊचु से बेग आमे सह्य करि परनु
जगत जन साधारण मनुष्य ताकू कौन सहाय करेंगे। तेणु आम कौन कहूचु ना गोटे स्थल ताकू मोडिफाई करदबा जे ए लोके किछि किछिटा अबा सह्य करि परिबे। कौन ना कवि भिरुड़ितम तब कथामृतंग तप्त जीवनम कवि भिरुड़ितम कलमशापहं श्रवण मंगलं श्रीमदाततं भुवि गृह्णन्ति ते भूरिदा जना। कवि भिरुड़ितम कवि भी ईड़ितम पूजितम। कवि कवि शब्द अर्थ कौन? ब्रह्मविद ब्रह्मज्ञ। कवि कहले लेखक नुहे। पूर्वे जी ब्रह्मज्ञ पुरुष नथिला तार लेखिबार अधिकार समाज रे नथिला। जे ब्रह्मज्ञ ब्रह्मविद से केवल किसी लिखिदेवे लिखिपारे कहीं ना ब्रह्मविद पुरुषर किसी भूल रही ता लेखाटा को जे पढ़िले मध्य भूल नथिबारु भल प्रभाव हो पड़ो भूल प्रभाव तापर पड़ोनी। आ जे पढ़ला से लिखिदेवे निज मनोवृत्ति अनुसार कौन ना कौन गोटे लिखिदेले सेगुड़ाक परवर्ती पीढ़ी में जो पिला माने पढ़िबे सेगुड़ाक हृदय में पशिब पिला गुड़ाक सब भूल पथर चालित होने कि वर्तमान समाजर अवस्था कहीं वर्तमान समाजर अवस्था कहीं गणतंत्र शासन मर ता पूर्व समस्त लिखिबार जी जहाँ पढ़ला सब लिखिले किंतु सेटा कड़ाकड़ी थिला। राम को अवतार हेकरी राम चलीगले हय से मुनि ऋषि नथिले भरत आश्रम को जाइचंती केते केते मुनि ऋषि थिले वशिष्ठ थिले भरद्वाज थिले जाबाणी थिले वामदेव थिले भर्ती होते मुनि ऋषि माने किए गोटे कहीं लिखिलेनी राम कथा। वाल्मीकि कहले तमे लेख वाल्मीकि बाध्य कले तमे लेख लेखाटा समस्त उचित नहीं। जे ब्रह्मज्ञ पुरुष से केवल लिखिबार अधिकार तार अच्छी जे ब्रह्मज्ञानी कहीं ना ब्रह्मज्ञान भूल होनी ब्रह्मज्ञान तो सर्वज्ञान हो गला ना। अतएव ब्रह्मज्ञ पुरुष को लेखक बा कवि बोली कह जाउतला। कवि शब्दर अर्थ कवित क कहले ब्रह्म क शब्दर अर्थ ब्रह्म कवित कवि कवि भिरुड़ितम कवि भी कवि मानक द्वारा ईड़ितम इड्य पूजनीय पूजित ये कथित बोली कहना पूजित भगवान को मुहरु ब्रह्मज्ञ पुरुष माने जो कथा शुणी से हजम करी से कथा को पूजा करी से कथा पर जो कहले आमे ताको शुणा योग्य सीधा सड़क भगवान कथा शुणा आम योग्य नु मझे गोटे ट्रांसफर्मर न रही आम से हाई भोल्ट को सह्य करें से 3000 भोल्ट आसूची आम मेसीन सत्य शक्ति ना 3000 भोल्ट संभाल को ट्रांसफर्मर बसई दि से 3000 भोल्ट को रिसीव करके 250 आउटपुट दब बोले आम मेसीन संभाल ठीक काम कर ठीक तद्रूप आम भगवान जो कथा शुणुचे सीधा सड़क नुह कवि भिरुड़ितम कवि मान द्वारा ब्रह्मज्ञान द्वारा मुनि ऋषि मान द्वारा पूजित संस्तुत वाक्य आम शुणा पाचे। ब्रजांगना मैंने कहते सीधा सड़क आपण मुहर कथा वर्णना करने भाषा नहीं एटा भाषा व्यक्त करहबनी से अनुभवनीय जिन कवि मान अनुभव कर सारा जहाँ उद्गार कर कवि मैंने तो अनुभव करेंगे कहले अनुभव कर निज भाषा जहाँ उद्गार कर कथा आम कहूँ से कथा गुड़ाक मूल कथा कार्य थे हजम होला पर जहाँ ट्रांसफर से वाक्य गुड़ाक कौन तब कथा मृतम तप्त जीवनम कवि भिरुड़ितम कलमशापहम श्रवण मंगलम श्रीमदाततं भुवि गृह्णन्ति भूरिदा जना।
ଏ ବଚନାମୃତ ଭଗବାନଙ୍କର କିଭଳିଆ ଶକ୍ତିଶାଳୀ ଓ ଜୀବ ନିମନ୍ତେ କଲ୍ୟାଣକର ଏ ଶ୍ଲୋକରେ ଅଛି। ଆସନ୍ତା କାଲି ଆଲୋଚନା କରିବା, ଡେରି ହେଇଗଲାଣି ଆଜି।